ཡ་ཇུ་ལེ། ཏེ་ནེ་ཚང་མ་ལ་ཇུ་ཞུས་སེ་ཏེ་ནེ་ང་ཏང་ཏེ་ནེ་ཡང་གུ་རུ་རིན་པོ་ཆེ་ཏེ་ནེ་རྣམ་ཐར་ཏེ་ནེ་དད་པའི་ས་བོན་ཏེ་ནེ་ང་ཏང་ཁག་གསུམ་པ་བོ་ཞུ་ཇུ། སྐྱོད་པ་ཏེ་ནེ་ང་ཏང་མདང་ནེ་ཞུ་ཁན་ཙོགས་ས་མདང་ཏེ་ནེ་རྒྱལ་པོ་ཏེ་ནེ་ཨིནྡྲ་བོ་དྷི་ཏེ་ནེ་ཁོང་ངི་ཏེ་ནེ་གུ་རུ་རིན་པོ་ཆེ་ཨུ་རྒྱན་གྱི་ཡུལ་ལ་ཏེ་ནེ་གདན་དྲངས་སེ་ཏེ་ནེ་ཏེ་རུ་བཞུགས་སེ་ཁྱོངས་སེ་ནོག་ལ། སྐྱོད་པ་ཏེ་ནེ་ཨུ་རྒྱན་ནི་ཡུལ་ལ་བཞུགས་སེ་ཏེ་ནེ་ཏེ་ཀ་ཏེ་ནེ་གུ་རུ་རིན་པོ་ཆེ་ཏེ་ནེ་རྒྱལ་པོའི་ཁྲི་ཡི་ཏེ་ནེ་གསོལ་ལ་མཛད་ཀ་རག། ཏེ་གསོལ་ལེ་སྐབས་པ་ཏེ་ནེ་དག་ས་རྒྱལ་པོ་ཨིནྡྲ་བོ་དྷི་སི་ཏེ་ནེ་ཀླུ་ཡུལ་ནེ་ཏེ་ནེ་ནོར་བུ་དགོས་འདོད་ཀུན་འབྱུང་ཅིག་བཞུགས་སེ་རྒྱག་པ་ལ། ཏེ་ཡོད་པ་ས་ན་ཏེ་ནེ་ཏེ་ནོར་བུ་དགོས་འདོད་ཀུན་འབྱུང་ང་ཏེ་ནེ་དག་ས་རྒྱལ་པོ་ཨིནྡྲ་བོ་དྷི་སི་སོ་སྨོན་ལམ་བཏབ་སྟེ་ཏེ་ནེ་ཀ་བོ་ད་ནོར་བུ་དགོས་འདོད་ཀུན་འབྱུང་པོ་བདེན་པའི་ནོར་བུ་དགོས་འདོད་ཀུན་འབྱུང་ཅིག་ཡིན་ན་ཏེ་ནེ་ཨི་ཏེ་ནེ་རྒྱལ་པོའི་ཁྲི་བཀོད་ཅེས་ཅན་ཏེ་ནེ་གུ་རུ་རིན་པོ་ཆེ་ཨུ་རྒྱན་པདྨ་འབྱུང་གནས་ཏེ་ནེ་ཁོང་ང་ཏེ་ནེ་ཁྲི་ཏེ་ནེ་མ་ནེ་རིན་པོ་ཆེ་རྒྱན་སྣ་ཚོགས་ཀྱི་རྒྱན་ཀ་ནེ་ཁྲི་ཞིག་ཏེ་ནེ་ཨི་ཟུག་མངོན་སུམ་དུ་འགྲུབ་པར་ཤོག་ཟེར་ཏེ་སྨོན་ལམ་བཏབ་པ་ཅིག་དང་མཉམ་པོ་ཏེ་ཟུག་ཏེ་ནེ་ཁྲི་ཏེ་ནེ་མ་ནེ་རིན་པོ་ཆེ་སྣ་ཚོགས་ཀྱི་རྒྱན་ཀ་ནེ་ཏེ་ནེ་ཁྲི་མ་ཨ་ཟུག་གོ་རིན་ཐང་ཅན་ཅིག་ཏེ་ཟུག་ཞིག་ཏེ་ཀ་རང་བྱུང་ང་འགྲུབ་ཀ་རག་ཟེར་ཏེ་ཞུ་རུ་ག་ལ། སྐྱོད་པ་ད་དོན་དག་པོ་ཏེ་ནེ་ཏེ་ཀ་ཏེ་ནེ་ད་གུ་རུ་རིན་པོ་ཆེ་ཏེ་ནེ་ཨུ་རྒྱན་པདྨ་འབྱུང་གནས་ཏེ་ནེ་ཏེ་ཀ་བཞུགས་ཏེ་ཏེ་ནེ་ཁོང་ཏེ་ནེ་རྒྱལ་པོའི་ཁྲི་ཀ་མངའ་གསོལ་ལ་མཛད་ཀ་རག་ལ། ཏེ་ནེ་རྒྱལ་པོ་ཁོང་རྒྱལ་པོའི་ཚབ་མཛད་དེ་ཏེ་ནེ་ད་ཏེ་ཁྲི་གསེར་ཁྲི་མངའ་གསོལ་ཞུ་ན་ད་ང་ཏང་ཅི་ཞུ་ན་ཏེ་ནེ་རྒྱལ་པོའི་ཁྲི་བཀོད་ད་མཛད་དེ་ཏེ་ནེ་རྒྱལ་སྲིད་ཏེ་ནེ་ཁོང་ཏེ་ནེ་གུ་རུ་རིན་པོ་ཆེ་ལོ་ལྔ་ཏེ་ནེ་ཨུ་རྒྱན་ཡུལ་ལ་ཏེ་ནེ་རྒྱལ་སྲིད་བསྐྱངས་མཛད་ཀ་རག་ལ། ཏེ་ཡང་རྒྱལ་སྲིད་པོ་ཏེ་ནེ་ཁོང་ཏེ་ནེ་པད་ཁོ་རང་ཆོས་དང་མཐུན་པའི་ཐོག་ནེ་མི་མང་ཚང་མ་ཏེ་ནེ་ཆོས་ལ་བཀོད། ཏེ་ནེ་ཁོང་རང་ཡང་ཆོས་དང་མཐུན་པའི་ཐོག་ནེ་པད་འོ་ད་དགེ་སྒྲུབ་སྡིག་སྤོང་གི་ཚུལ་དུ་ཏེ་ནེ་པད་ཁོ་རང་ལོ་ལྔ་ཏེ་ནེ་རྒྱལ་སྲིད་བསྐྱངས་མཛད་ཀ་རག། ཏེ་ནེ་ཏེ་སྐབས་པ་ཏེ་ནེ་ཁོང་རྒྱལ་སྲིད་བསྐྱངས་སྐབས་པ་ཏེ་ནེ་ད་ཏེ་ནེ་སྤྱིར་བཏང་རྣམ་ཐར་མང་པོ་ཡོད་དེ་ནོག། ད་དོན་དག་པོ་ཏེ་སྐབས་པ་ཏེ་ནེ་ཁོང་ཏེ་ནེ་གསང་ཡུམ་ཅིག་ཏེ་ནེ་ཁོང་ཨ་ཟུག་ཞིག་གི་བཙུན་མོ་ཞིག་གི་ཏེ་ནེ་གདན་དྲངས་ཀ་རག་ལ། བཙུན་མོ་ཞིག་བཞུགས་ཀ་རག། ཏེ་བཙུན་མོ་ཏེ་བོ་ཁྱེར་ཏེ་ན་གུ་རུ་རིན་པོ་ཆེ་སི་ཏེ་ནེ་བཙུན་མོ་ཞུ་ན་རིགས་ལྔ་བསྟེན་ས་ཏེ་ནེ་གོ་མ་ཁོ་རང་བོ་ཡིན་ནོག་ག་ལ། སྤྱིར་བཏང་ལྷ་ལྕམ་མནྡ་ར་བ་དང་ཏེ་ནེ་རིམ་པས་ཅོས་སེ་ཡོད་ཀྱག་པ་ཡིན་ནོག། གོ་མ་ཁོ་རང་བཙུན་མོ་ཏེ་བཙུན་མོའི་མཚན་ལ་ཏེ་ནེ་འོད་འཆང་མ་ཞུས་སེ། ཏེ་ནེ་འོད་འཆང་མ་ཏེ་ནེ་འོ་ད་ཨུ་རྒྱན་ཡུལ་ལི་རྒྱལ་པོའི་ཁབ་བ་ཏེ་ནེ་གུ་རུ་རིན་པོ་ཆེ་སི་ཏེ་ནེ་གསང་ཡུམ་ཏེ་ནེ་ཐོག་མ་ཡང་ན་གོ་མ་ཁོ་རང་བོ་ཡིན་ཀ་རག་ལ། སྐྱོད་པ་ས་ན་ད་ཏེ་འོ་དག་ས་འོད་འཆང་མ་ཞུ་ག་ནང་ཏེ་ནེ་ཁོང་ཏེ་ནེ་མཁའ་འགྲོ་མ་བཞུགས་སེ་ནོག་ག་ལ། སྐྱོད་པ་ས་ན་ཏེ་བོའང་གུ་རུ་རིན་པོ་ཆེ་ཁོང་ངི་ཏེ་ནེ་འོ་ད་དག་ས་ཁོང་བཙུན་མོ་ཞིག་གི་ཁབ་བ་ཏེ་ནེ་ཕུལ་དགོས་ཤེས་འདུག་ཟེར་ཏེ་ཏེ་ནེ་རྒྱལ་བློན་རྒྱལ་པོ་དང་བློན་པོ་ཚང་མ་ཏེ་ནེ་གྲབས་ཅོ་ཅིག་དང་གུ་རུ་རིན་པོ་ཆེ་ཁོང་རང་ཏེ་ནེ་པདྨ་འབྱུང་གནས་ཁོང་རང་ཞུ་ཅིག་དང་མཉམ་པོ་ཏེ་ནེ་ཁོང་བོ་ཏེ་ནེ་བཙུན་མོ་བ་ག་ཟུག་ཞིག་དགོས་ཟེར་ཞུ་ཁན་བོ་ཏེ་ནེ་ཁོང་མོལ་ལ་མཛད་ཀ་རག། ཀ་བོ་ཏེ་བོ་ཁྱེར་ཏེ་ན་མཁའ་འགྲོ་མ་ཞུ་ཁན་བོ་ནོག་ག་ལ། མཁའ་འགྲོ་མ་མཁའ་འགྲོ་མ་ཟེར་ཁན་བོ་ཏེ་ནེ་ང་ཏང་མདང་དེ་རེ་ད་མི་འདྲ་མི་འདྲ་ཡིན་མིན་ཚང་མ་ལ་མཁའ་འགྲོ་མ་ཟེར་ཙོགས་མི་འདྲ་མི་འདྲ་སྣ་མིན་སྣ་ཚོགས་ཅོ་ཁན་པ་ནང་ཀུན་སྤྱོད་ལོག་ཏུ་འགྲུལ་ཁན་ནང་མང་པོ་ཡོད་འགྲོ་ཨ་ལ། ཚོར་ཤེས་སང་འདུག་ཡོང་ཡོད་འགྲོ་ཡོང་སྲིད་ཅེས་ནོག། མཁའ་འགྲོ་མ་ཟེར་ཁན་བོ་ཏེ་ནེ་ད་ཏེ་ཡ་ཚང་དགོས་ཤེས་ཅན་དག་ས་ང་ཏང་པདྨ་བཀའ་ཐང་ན་ཏེ་ནེ་མཁའ་འགྲོ་མ་ཚང་དགོས་ཤེས་ཅན་ཡོན་ཏན་ཀ་ཟུག་ཞིག་ཡོད་ཏེ་ནེ་པདྨ་བཀའ་ཐང་ན་གསལ་པོ་མཛད་དེ་ཞུས་སེ་འདུག་པ། སྐྱོད་པ་དོན་དག་པོ་ཏེ་འོལ་དུ་སི་ཁྱོང་ན་ཀ་བོ་ཁྱེར་ཏེ་ན་མཁའ་འགྲོ་མ་བདེན་པའི་ཨ་ཟུག་པོ་ཁྱེར་ཏེ་ན་མཁའ་འགྲོ་མ་བོ་ཁྱེར་ཏེ་ན་ཏེ་ནེ་གཟུགས་མཛེས་པོ་ཏེ་ནེ་སུའི་ལྟ་ནང་ཏེ་ནེ་བདེན་པའི་རང་ཡིད་དབང་འཕྲོག་ཅེས་ཅན་ཅིག་ཏེ་ཟུག་ཞིག་ཅིག་ད་གོ་མ་ཏེ་ཟུག་ཞིག་དགོས་ས་ཀྱག། ཏེ་ནེ་གཙོ་བོ་ཆེ་བ་ཁག་ཆེ་ཤོས་པོ་ཏེ་ནེ་ང་ཏང་འདོད་ཆགས་ཞེ་སྡང་གཏི་མུག་གསུམ་ཏེ་ནེ་པད་ཤུགས་ཆུང་ཡོད་ཁན་ཕྲག་དོག་དང་སེར་སྣ་ཏེ་ནེ་མི་སུ་ཞིག་ག་ཡིན་ན་བྱམས་པ་དང་བརྩེ་བ་དང་ལྡན་ཁན་ཕྲག་དོག་སེར་སྣ་སོགས་པད་ཉུང་ཡོད་ཁན་ཏེ་ནེ་ང་ཏང་བུ་མོ་ཕལ་པ་དུས་རྒྱུན་ནེ་ཕལ་པ་ཙོགས་མན་ཁན་ཏེ་སང་ཁྱད་པར་དུ་འཕགས་པ་པའི་བྱམས་པའི་སེམས་དང་ལྡན་ཁན་ཏེ་ནེ་འདོད་ཆགས་ཞེ་སྡང་གཏི་མུག་ལ་སོགས་པ་དག་ས་ཞུ་ཁན་ཙོགས་ས་ཏེ་འོན་པ་ཤུགས་ཆུང་ཡིན་ཁན་ཏེ་ཟུག་ཁྱད་ཆོས་མ་མང་པོ་ཡོད་དེ་ནོག། དག་ས་ངའི་པདྨ་བཀའ་ཐང་ན་ཚིག་པོ་ཞུས་སོང་འདུག། ཏེ་འོན་ཞུ་འདུག་ན་མང་པོ་ཤར་རག། ཏེ་འོན་ན་གཟིགས་ན་མ་གསལ་པོ་མཁྱེན་ཐུབ་ཅེས་ནོག། མཁའ་འགྲོ་མ་ཟེར་ཁན་ཏེ་ཟུག་ཞིག་དགོས་ས་ནོག་མ་ནེ། སུའི་སང་ཕོ་སོ་ཚ། སུའི་སང་ཏེ་ནེ་ང་རྒྱལ་ཆེ། སུའི་སང་ཏེ་ནེ་ཧྲོ་ཚན་ཏེ། སུའི་སང་ང་ཡིན་ཟེར་ཁན་ཏེ་ཟུག་ཞིག་ཡ་མཁའ་འགྲོ་མ་མ་ནེ་ཡོང་ཅེས་མེད་ཀྱག་ལ། ཏེ་ཟུག་ཞིག་མཁའ་འགྲོ་མ་ཡོང་མེད་ཀྱག་མ་ནེ། མཁའ་འགྲོ་མའི་ཚང་དགོས་ཤེས་ཅན་ཡོན་ཏན་ཚང་མ་གུ་རུ་རིན་པོ་ཆེ་པདྨ་བཀའ་ཐང་ན་གསལ་པོ་ཞུས་སེ་འདུག། ཏེ་བོ་ཡིན་ནོག་ག་ལ། ད་ཏེ་བོ་མ་ནོག། ཏེ་བོ་མ་ནོག་མཁའ་འགྲོ་མ་ཏེ་ཟུག་ཅིག་ཚང་དགོས་ས་མ་ནོག་ཟེར་ན་ནི་ཏེ་ནེ་ད་གུ་རུ་རིན་པོ་ཆེ་སང་ཏེ་ནེ་དྲག་ག་ཞིག་ཨིན་ན་ནི་ཏེ་བོ་ཟེར་ཐུབ་ཅེས་ནང་མ་ནེ་གཞན་སུ་ཞིག་ག་མཁའ་འགྲོ་མ་ཡོན་ཚང་དགོས་ཤེས་ཅན་ཡོན་ཏན་ཨི་ཟུག་ཞིག་ཨིན་ནོག་ཟེར་ཁན་བོ་གུ་རུ་རིན་པོ་ཆེ་མོལ་ལ་མཛད་དེ་ཀྱག། ཏེ་བོ་མ་ན་ག་ལད་ནོག་ཟེར་ན་ནི་ཏེ་སང་དྲག་ག་ཞིག་འོ་ད་གུ་རུ་རིན་པོ་ཆེ་སང་དྲག་ག་ཞིག་ཨིན་ན་ནི་ཏེ་ནེ་འོ་ཏེ་ག་ལད་ནོག་ཟེར་ཉན་ཅེས་ནང་མ་ནེ་གཞན་སུ་ཞིག་ཟེར་ཉན། སྐྱོད་པ་ས་ན་མཁའ་འགྲོ་མ་ཚང་དགོས་ཤེས་ཅན་ཡོན་ཏན་ནུན་ཏན་ཏན་ང་ཏང་གཟིགས་དགོས་ཤེས་པོ་མ་ཁག་ཅན་ནོག། ཅི་ཟེར་ན་མདང་དེ་རིང་སྤྱི་ཚོགས་དང་འབྲེལ་ལོ་ཐོག་ནེ་ང་ཏང་ཞུ་ན་སྤྱི་ཚོགས་ཟེར་ན་མི་འདྲ་མི་འདྲ་ཡོང་ཅིག་ད་ནོག་ག་ལ། ང་ཏང་སྤྱི་ཚོགས་ཟེར་ན་ད་སྔན་མ་ནེ་ཨིན་ན་ད་དག་ས་ངས་ཞུ་བཏང་ན། ཅི་ཟེར་ཅེ་ན་ཕི་ལོག་ཡུལ་ཕྱི་རྒྱལ་ཙོགས་ད་ནི་ང་ཏང་རྒྱ་ནག་ཕྱོགས་ད་ཏེ་རྒྱ་རིགས་ཀྱི་ཡུལ་ཕྱོགས་ཏེ་བོ་ན་མི་འདྲ་མི་འདྲ་ཅོ་ཁན་པ་ནི་མཁའ་འགྲོ་མ་ཨིན་ཟེར་ཁན་ཏེ་ནེ་རིན་པོ་ཆེ་ཨིན་ཟེར་ཁན་རིན་པོ་ཆེ་རྫུས་མ་ཙོགས་ཏེ་ནེ་ང་བླ་མ་ཨིན་ཟེར་ཁན་མཁའ་འགྲོ་མ་ཨིན་ཟེར་མི་འདྲ་མི་འདྲ་རྫུས་མ་མ་མང་པོ་ཐོན་ཏེ་ཀྱག་ལ། ད་མདང་དེ་རིང་ཏེ་ཙོགས་སུ་ལ་དྭགས་ཕྱོགས་ག་སླེབས་ཅེས་སི་ང་ཏང་གཟུགས་ཤེས་ཡང་མང་པོ་ཡོད་ཀྱག་ག་ལ། ངས་ཚོར་ཅེས་སང་མང་པོ་ཡོང་འདུག་ག་ལ། ཙམ་ཞིག་ལེན་པ་ཨིན་ཙམ་ཞིག་རྫུན་ཨིན་ཅང་སུ་ཨ་ཟུག་ཟེར་ཤེས་ཅེས་མེད་དེ་ན་སྤྱི་ཚོགས་སི་སྤེ་ར་ནོག། སྐྱོད་པ་ས་ན་ང་ཏང་ཚང་མས་ཏེ་བོ་ཧ་གོ་དགོས་ཤེས་ཁག་ཅན་ནོག། ཏེ་ཧ་གོ་ཅེས་སི་ཕི་ཡ་ཏེ་ང་ཏང་ཆོས་ལ་སློབ་སྦྱོང་ཅོས་སེ་ཆོས་སི་ཐོག་ག་གོ་རྒྱ་ཤེས་རྒྱ་ཐོས་རྒྱ་ཡོད་ན་འོ་ད་ཀ་ནེ་རྫུས་མ་ཡོད་ཀ་བོ་ངོ་མ་ཨིན་ཏེ་ནེ་ཧ་གོ་ནོག། ཏེ་མ་ནེ་སྒྲུབ་ཨིན་ཟེར་ཁན་བོ་ཚང་མ་ཨིན་ཟེར་ཚད་པོ་ཚང་མ་ལ་སྐྱབས་སུ་མཆིའོ་ཕྱག་འཚལ་ལོ་ཟེར་རིན་འདུག་ན་ཏེ་ང་ཏང་མགོ་ལོག་རྩི་ཅེས་མ་ཆེན་མོ་ཡོད་དེ་ནོག། མ་མང་པོ་མགོ་ལོག་མང་པོ་རྩི་ཡང་ཚར་ཀ་དག་ས་ཚུགས་པ་ད་རུང་རྩི་ཅེས་ནོག་ག་ལ་ང་ཏང་། འོ་ད་ཏེ་བོ་ནོག། ད་ཏེ་བོ་ངས་རེ་ལ་ཞུས་སང་ཟིན་དོན་དག་པོ་འོ་ད་མཁའ་འགྲོ་མ་ཚང་དགོས་ཤེས་ཅན་ཡོན་ཏན་མང་པོ་ཀྱག། གཞན་གཅིག་གི་གསང་ཡུམ་གཉིས་སི་ཡང་གསང་ཡུམ་གསུམ་མི་གསང་ཡུམ་ད་ཏེ་བོ་མཁའ་འགྲོ་མ་ནོག། ཨ་བོ་མཁའ་འགྲོ་མ་ནོག། ཏེ་ཟེར་གསང་ཡུམ་ནང་ཟེར། ཏེ་ནེ་མཇུག་མ་མགོ་ལོག་སི་ཁན་མང་པོ་ཡོང་ཤེས་ཅེས་ནོག། སྐྱོད་པ་ད་དོན་དག་པོ་འོ་ད་མཁའ་འགྲོ་མ་ཚང་དགོས་ཤེས་ཅན་ནི་ཏེ་ནེ་ཡོན་ཏན་མང་པོ་ཞིག་ཏེ་ནེ་དག་ས་གུ་རུ་རིན་པོ་ཆེ་ཏེ་ནེ་དག་ས་པདྨ་བཀའ་ཐང་ན་བཞུགས་སེ་ཡོད་ཀྱག། ཏེ་འོ་ད་སླེབས་ཅེས་པོ་སྤེ་ར་ཀ་ཟུག་སླེབས་ཏེ་ནོག་ཞུ་ན་གུ་རུ་རིན་པོ་ཆེ་གསང་ཡུམ་ཅིག་ཕུལ་དགོས་ཤེས་འདུག། ཏེ་ཟུག་བརྗོད་ཅེས་དང་ཏེ་ནེ་གུ་རུ་རིན་པོ་ཆེ་ཁོང་ཏེ་ནེ་ཨི་ཟུག་གི་གཟིགས་སེ་ཏེ་ནེ་གསང་ཡུམ་མ་ཚང་དགོས་ཤེས་ཅན་ནི་ཡོན་ཏན་ཏེ་ནེ་ཏེ་ཡམ་ཅིག་ཨི་ཙམ་ཅིག་ཨི་ཟུག་ཏེ་ནེ་བཙུན་མོ་ཞིག་དགོས་ས་ནོག་ཟེར་ཏེ་མོལ་ལ་མཛད་ཀ་རག། ཏེ་མོལ་ལ་ཅིག་དང་མཉམ་པོ་ཏེ་ནེ་ད་ཀ་ནེ་ཀ་རུ་བཙལ་ཏེ་མ་ནེ་རྒྱ་གར་རྒྱལ་ཡོངས་ད་མ་ནེ་ཀ་ནེ་ཀ་རུ་བཙལ་ཏེ་ཏེ་ནེ་མ་ནེ་མ་ཐོབ་པ་ཏེ་ནེ་མཇུག་མའི་ཀ་ཏེ་ནེ་སྲས་མོ་ཏེ་ནེ་འོད་འཆང་མ་ཞུ་ཁན་བོ་ཏེ་ནེ་ཐོབ་སྟེ་ཏེ་ནེ་འོད་འཆང་མ་ཞུ་ཁན་བོ་གུ་རུ་རིན་པོ་ཆེ་སེ་ཏེ་ནེ་འོ་ད་གསང་ཡུམ་གོ་མ་འོ་ཟུག་ཞིག་ཨིན་ནོག་ལ། ད་ངས་དག་ས་གཙོ་བོ་ཁྱེར་ཏེ་ན་གུ་རུ་རིན་པོ་ཆེ་རྣམ་ཐར་ཞུས་ཏེ་ནོག། གཞན་ཏེ་ན་ནི་བཙུན་མོ་འོད་འཆང་མ་སི་ཡོན་ཏན་དང་བཙུན་མོ་འོད་འཆང་མ་སི་ཨ་ཟུག་གུ་ཨིན། ཨ་ཟུག་གུ་སི་སྲས་མོ་ཨིན། ཏེ་ཀ་ཟུག་གུ་བྱུང་ཟེར་ཁན་ཚང་མ་ཡང་ཁོ་རྣམ་ཐར་སོ་སོ་ན་ཡོད་དེ་ནོག་ལ། སྐྱོད་པ་སང་ད་ཅི་ཨིན་ན་མ་ན་འོ་ད་བཙུན་མོ་ཏེ་ནེ་ཁོང་འོད་འཆང་མ་གོ་མ་ཁ་བ་རྒྱལ་པོའི་ཁ་བ་ཏེ་ནེ་ཁོང་བཞེས་ཏེ་ཏེ་ནེ་རྒྱལ་སྲིད་ལོ་ 5 ཏེ་ནེ་ཁོང་སྐྱོང་མཛད་ཀ་རག། ཏེ་ནེ་སྐྱོང་སེ་ཏེ་ནེ་བར་ཅིག་ག་ཏེ་ནེ་ཁོང་ཏེ་ནེ་གུ་རུ་རིན་པོ་ཆེ་ཁོང་ང་ཏེ་ནེ་འོ་ད་རྡོ་རྗེ་སེམས་དཔའ་དང་ཏེ་ནེ་ཡི་དམ་ལྷ་ལ་སོགས་པ་དེ་དག་ཐམས་ཅད་ཀྱིས་ཏེ་ནེ་སྐུལ་མ་མཛད་དེ་ད་ཉེ་རང་ཆོས་ཤོག་ཟེར་ན་ཟེར་ཏེ་ཏེ་འོ་ཞལ་གཟིགས་ཏེ། ཏེ་ནེ་ཁོང་ང་སྐུལ་མ་མཛད་དེ་ངེས་པར་འབྱུང་བ་རབ་ཏུ་བྱུང་སྟེ་ཏེ་ནེ་ཆོས་སི་ཐོག་ཁ་ཆོས་སྒོ་ཞུགས་དགོས་ཤེས་ན་མོལ་ཏེ་ཏེ་ཙོགས་སེ་ཏེ་ནེ་ཁོང་ང་གཟིགས་སྣང་དང་ཏེ་ཟུག་མ་མང་པོ་གུ་རུ་རིན་པོ་ཆེ་མཇལ་ཁ་རག་ལ། ཏེ་ཟུག་མང་པོ་ཞིག་མཇལ་ཏེ་ཏེ་ནེ་གུ་རུ་རིན་པོ་ཆེ་ཁོང་ངི་ཏེ་ནེ་ཡབ་ཡུམ་གཉིས་ཀ་ཏེ་ནེ་ང་ཨི་ཟུག་གི་འོ་ད་འོ་ཏེ་ཙོགས་མང་པོ་ཨ་ཟུག་མཇལ་ཁ་རག། ཏེ་མཇལ་ཏེ་ཏེ་ནེ་ཡབ་ཡུམ་གཉིས་ཀ་ཁོང་བཞུགས་ཁ་རག། ཏེ་བཞུགས་ས་ཅིག་དང་མཉམ་པོ་ཡབ་ཡུམ་གཉིས་ཀའང་ཏེ་ནེ་ཁས་ལེན་ན་མ་མཛད་ཁ་རག་ལ། ཉེ་རང་རྒྱལ་སྲིད་སྐྱོང་མཁན་ཅིག་དང་ཏེ་ནེ་མ་ནེ་ཨི་ཟུག་ཞིག་བཞུགས་ཏེ་ནོག། ཏེ་ཙོགས་སུ་མ་མཛད་ཟེར་ཏེ་ཨ་ཟུག་བཞུགས་ཁ་རག། ཏེ་ནེ་ནམ་ཅིག་ཏེ་ནེ་ཞག་ཅིག་རྒྱལ་པོའང་ཏེ་ནེ་པད་ཁོ་རང་མཚན་ནེ་རྨི་ལམ་མ་ཏེ་ནེ་ཉི་མ་དང་ཟླ་བ་འོན་པད་ཁོ་རང་སྒྲིབ་སྟེ་ཅང་སྤྲིན་ནག་པོའི་བཀབ་མཁན་ཏེ་ཟུག་རྨི་ལམ་མཐོང་བ་ཀ་རག་རྒྱལ་པོ། ཏེ་ན་ཙོགས་ས་བཙུན་མོ་འོད་འཆང་མའང་ཏེ་ནེ་རྨི་ལམ་མེ་ན་ཏེ་ནེ་འོ་ད་གུ་རུ་རིན་པོ་ཆེ་ཏེ་ནེ་སྲ་བཅད་དེ་ཏེ་ནེ་ང་ཏང་སྲ་འོན་ཨི་ཟུག་གྲགས་ཏེ་ཏེ་ནེ་མ་ནེ་ཨ་ཟུག་རབ་ཏུ་བྱུང་བ་ཏེ་ཙོགས་སི་རྨི་ལམ་མང་པོ་ཞིག་མཐོང་སྟེ་ཏེ་ནེ་རྒྱལ་པོ་དང་བཙུན་མོ་དང་འོད་འཆང་མ་ཚང་མ་མྱ་ངན་མང་པོ་བཅོ་ཀྱག་ལ། ཏེ་ནེ་ད་གུ་རུ་རིན་པོ་ཆེ་ཨ་ཟུག་ཅི་ཟེར་ཅེ་ན་ད་མ་ནེ་རྒྱལ་སྲིད་མ་སྐྱོང་ཏེ་ནེ་ཁོང་ཆོས་སྒོ་བཞུགས་ཅེས་སི་ཨ་ཟུག་འདུག་ཟེར་ཏེ་ཏེ་ནེ་མ་ནེ་ཧི་ལིང་མང་པོ་ཤོར་ཀ་རག་ཁོང་ན། ཏེ་ཧི་ལིང་མང་པོ་ཤོར་བའི་སྐབས་ཨིན་ནའང་ཏེ་ནེ་གུ་རུ་རིན་པོ་ཆེ་ཏེ་ནེ་དག་ས་ཏེ་ནེ་ང་ཨི་ཟུག་གི་ཆོས་ཆོས་ཅེས་སི་ཕི་རབ་ཏུ་བྱུང་སྟེ་ཨི་ཟུག་མཛད་ད་མཛད་དེ་ཏེ་ནེ་ཁོང་ཨི་ཟུག་མང་པོ་མོལ་ལ་ཅིག་དང་ཏེ་ནེ་གུ་རུ་དག་ས་འོ་ད་རྒྱལ་པོ་ཨིནྡྲ་བོ་དྷི་ལ་སོགས་པ་དེ་དག་ཚང་མ་ཏེ་ནེ་པད་མིག་ག་མཆི་མ་གང་སྟེ་ཏེ་ནེ་གུ་རུ་རིན་པོ་ཆེ་གསོལ་བ་བཏབ་སྟེ་ཉེ་རང་རྒྱལ་སྲིད་སྐྱོང་མཛད་ཟེར་ཏེ་པད་གསོལ་བ་ཡང་ཡང་མང་པོ་བཏབ་པ་མཛད་ཀ་རག། ཏེ་ནེ་བཏབ་པའི་སྐབས་བ་ཏེ་ནེ་གུ་རུ་རིན་པོ་ཆེ་ཁོང་ཏེ་ནེ་ཏེ་ཟུག་ཞིག་མོལ་ལ་མཛད་ཀ་རག། ཏེ་ཚིགས་བཅད་བདུན་ཞུ་ཐུབ་ན་ཡང་འདུག་མི་འདུག་ལ་ཅིག་དང་ཚིགས་བཅད་མང་པོ་ཀྱག། འདོད་ཆགས་ཞེ་སྡང་གཏི་མུག་མ་འགྲོ་ལས། འགྲོ་བ་གསུམ་པོ་འདི་མིན་གཞན་ན་མེད། ཀླུ་འདི་སྡུག་བསྔལ་ཕྲ་མོ་མི་བཟོད་པར། ངན་སོང་གསུམ་གྱི་སྡུག་བསྔལ་བཟོད་དུ་རེ། སྡུག་བསྔལ་ཆེན་པོ་ནམ་འོང་ཆ་མེད་པར། ཚེ་འདི་རྟག་པ་བཟུང་ནས་ ཉེར་ཁ་ཆེ། བློ་ནོར་སྙིང་མེད་དབུས་སུ་ང་མི་སྡོད། འཁོར་བ་སྒྱུ་མ་མི་བྱ་རབ་ཏུ་བྱུང་། གཡེང་བ་འདུ་འཛིན་སྤངས་ནས་སྤྱོད་པ་སྐྱོང་ཞུས་ཏེ་དེ་ནི་ཁོང་འོ་ད་རྒྱལ་བློན་ཐམས་ཅད་ལ་དེ་བོ་ཞུས་ཀ་རག་ལ། ད་དེ་ཞུ་ཅེས་དང་དེ་ནི་རྒྱལ་པོས་དེ་ནི་ཁོང་ཨ་བ་ཅི་མོལ་ལ་མཛད་ཀ་རག་ཟེར། ཀྱེ་མ་ཁྱེད་དང་མ་འཕྲད་སྔོན་རོལ་དུ། བདག་ཉིད་མི་འཆི་གསོན་པོར་ཇི་ལྟར་བུ་ཞུས་ཏེ་དེ་ནི་སྔན་མ་ཁྱེད་རང་དེ་ནི་མ་མཇལ་བ་ནི་མཇལ། དེ་ནི་མཇལ་ཚར་ཏེ་སྟིང་ན་དེ་ནི་ཉེ་རང་དེ་ནི་མ་ནི་ཡང་ཨ་བོ་ཞིག་སྐྱོད་དང་མོལ་ཏེ་ཨི་ཟིག་རྒྱལ་སྲིད་སྐྱོང་མེད་མོལ་ན་དེ་ནི་ང་གསོན་པོའང་འདུག་མི་ཐུབ་ཅེས་ཤིག་དེ་ཟུག་ཞིག་རག་མོལ་ཏེ་དེ་ནི་རྒྱལ་པོ་མ་སེམས་པ་སྐྱོ་སེ་དེ་ནི་འོ་ད་དེ་ཟུག་མོལ་ལ་མཛད་ཀ་རག། དེ་ནི་ད་གུ་རུ་རིན་པོ་ཆེ་མ་ནི་ད་མ་ནི་ཁོང་ལ་ཡི་དམ་ལྷ་ལ་སོགས་པ་དེ་དག་ཐམས་ཅད་ཀྱིས་བསྐུལ་ཏེ་དེ་ནི་ཁོང་མ་ནི་སེམས་པ་ཟུག་སྐྱོ་སྟེ་མ་ནི་ཆོས་སེ་ཆོས་སྒོ་ཞུགས་ཅེས་དང་དེ་ཟུག་སྐྱོ་སྟེ་མ་ནི་དེ་ནི་ཕར་ལ་དེ་ནི་ཁོང་མ་ནི་ཡིན་ཅེས་མ་ནི་རྒྱལ་སྲིད་སྐྱོང་མཁན་ཅིག་རྒྱལ་པོའི་སྲས་ཤིག་ད་དེ་ཟུག་ཞིག་ཡིན་ནོག་པ། ཡིན་ན་པད་མོས་ནི་མཐོང་ཅིག་དང་མ་ནི་མི་འདྲ་ཞིག་སྐྱོད་ད་ཀྱག་ལ། ད་མ་ནི་ང་དེ་ཟེར་ན་ཆལ་ཆོལ་ཙོགས་ཤིག་མ་ནི་མི་འདྲ་མི་འདྲ་ཅོ་མཁན་ཙོགས་ཤིག་ད་དེ་ཟུག་ཞིག་དེ་ཚང་མ་མཛད་པ་ཡིན་ཀར་ཁོང་ཁ་རྒྱལ་པོའི་ཁབ་བ་མི་བཞུགས་ཅེས་སི་ཕི་ཡ་ལ་དེ་ནི་རབ་ཏུ་བྱུང་ཅེས་སི་ཕི་དེ་ནི་མ་ནི་མཛད་པ་མི་འདྲ་མི་འདྲ་ཅོ་མཛད། དེ་ནི་མ་ནི་མི་སུ་ཞིག་ལྟ་ན་སུ་ལྟ་ན་སྨྱོན་པ་ཞིག་ཙོགས་ཤིག་དེ་ཙོགས་སི་ཆ་ལུགས་དེ་ཙོགས་སི་རྟགས་དེ་ཙོགས་སི་ཟུག་མང་པོ་མཛད་ད་ཀྱག་ལ། པད་ཁོ་རང་མི་འདྲ་མི་འདྲ་མཛད་དེ་མ་ནི་ད་སྨྱོན་པ་ཙོགས་ཨ་བ་ཡི་ཟུག་ཅོ་ཡོ་བ་ཅོ་དེ་ནི་དེ་ཟུག་མང་པོ་ཅོས་ཏེ་དེ་ནི་ཞག་ཞིག་དེ་ནི་གུ་རུ་རིན་པོ་ཆེ་མ་ནི་ཕྱག་གུ་ན་ཁ་ཊྭཱཾ་ག་ཟེར་ཏེ་དག་ས་ང་དང་མདུང་ཙོགས་ཡོང་དུ་དེ་ཙོགས་བཟུང་བསྣམས་ཏེ་དེ་ནི་རྒྱལ་པོའི་ཡི་ཟུག་མཁར་ཁ་ཐོག་ནས་མ་ནི་འཆམ་འཁྲབ་པ་ཙོགས་པད་ཡི་ཟུག་གི་འཁྲབ་སྟེ་དེ་ནི་ཨ་བ་འཁོར་ཡོ་བ་འཁོར་དེ་ཟུག་མཛད་ད་ཅིག་དང་དེ་ནི་ནམ་ཞིག་དེ་ནི་དེ་ཁ་ཊྭཱཾ་ག་ཞིག་དེ་ནི་དེ་ཁོང་ཕྱག་ག་བསྣམས་མཁན་ནི་ཁ་ཊྭཱཾ་ག་བོ་དེ་ནི་ཡི་ཟུག་གི་འབུད་དེ། དེ་ནི་ང་དང་མདུང་ཙོགས་པོ་དེ་ནི་ཡི་ཟུག་གི་འབུད་དེ་དེ་གཡོག་ནས་དེ་ནི་ཕྲུ་གུ་ཚང་མ་ལྟད་མོ་ལྟ་ཀྱག། དེ་ནི་མ་ནི་གཡོག་ནས་ད་རྒྱལ་སྲས་ད་གུ་རུ་རིན་པོ་ཆེ་དེ་ནི་པདྨ་འབྱུང་གནས་ཁོང་དེ་ནི་དེ་ཙོགས་སེ་སྤྱོད་པ་མཛད་ད་ཅིག་དང་མཉམ་པོ་དེ་འུན་ཧེ་རན་སོང་སྟེ་ཕྲུ་གུ་ཚང་མ་ཅག་ཏོང་ལྟད་མོ་ལྟ་ཀྱག། ཡང་སྤ་ཚོར་ར་ཀྱག། ཚོར་ར་ཅིག་དང་དེ་ནི་དེ་ཁ་ཊྭཱཾ་ག་ཙོགས་པོ་དག་ས་ང་དང་མདུང་ཙོགས་པོ་ཡི་ཟུག་ཁ་ཐོག་ནས་འབུད་དེ་དེ་ནི་གཡོག་ན་དེ་ནི་ཕྲུ་གུ་ཞིག་གི་མགོ་བཙུགས་ཏེ་དེ་ནི་ཕྲུ་གུ་ཤི་ཁ་རག་ལ། དོན་དག་པོ་ཕྲུ་གུ་སད་སོང་ཁ་རག་ད་ཤི་ཁ་རག་ད་དེ་ཕྲུ་གུ་དེ་ཤི་པ་ཟ་ན་དེ་ཕྲུ་གུ་སྟིང་ན་ལྟ་ཅིག་དང་མཉམ་པོ་ཕྲུ་གུ་བོ་ཁྱེད་དེ་ན་དེ་རྒྱལ་པོ་ཞིག་གི་དེ་ནི་ཨ་ཟུག་བློན་པོའི་ཕྲུ་གུ་ཞིག་ཡིན་ཁ་རག། དེ་ནི་རྒྱལ་པོ་ཁོང་རང་བློན་པོའི་ཕྲུ་གུ་ཞིག། དོན་དག་པོ་བློན་པོའི་ཕྲུ་གུ་ཞིག་གི་མགོ་བ་ཕོག་སྟེ་དེ་ནི་དེ་ཁ་ཊྭཱཾ་ག་བོ་བློན་པོའི་ཕྲུ་གུའི་མགོ་བ་ཕོག་སྟེ་བློན་པོའི་ཕྲུ་གུ་ཞིག་ཤི་ཁ་རག། ད་ཤི་ཅིག་དང་མཉམ་པོ་དེ་ནི་མ་ནི་ཧི་ལིང་མང་པོ་ཤོར་ཁ་རག་ལ། ད་མ་ནི་འོ་ད་ད་དག་ས་བོ་དེ་སྐབས་པ་དེ་ནི་ཁོང་ལོ་ལྔ་རྒྱལ་སྲིད་སྐྱོང་ཅིག་དང་མཉམ་པོ་དེ་སྐབས་པ་དེ་ནི་གུ་རུ་རིན་པོ་ཆེའི་མཚན་ལ་ལ་ད་གོ་མ་པདྨ་འབྱུང་གནས་ཞུ་ནོག་པ་ལ། དེ་སྐབས་པ་ཁོང་མཚན་ལ་དེ་ནི་གུ་རུ་དེ་ནི་ཨ་ཟུག་གུ་པདྨ་རྒྱལ་པོ་ཞུ་ཟེར་ཡ་ལ། མཚན་ལ་གུ་རུ་མཚན་བརྒྱད་དེ་ནང་ནས་མཚན་གཉིས་པའོ་པདྨ་རྒྱལ་པོ། གུ་རུ་པདྨ་རྒྱལ་པོ་ཞུ་ཟེར་མཚན་གསོལ་ཁ་རག། ད་གུ་རུ་མཚན་བརྒྱད་དེ་ནང་ནས་མཚན་གཉིས་སྐྱོད་ས་པདྨ་འབྱུང་གནས་ཞུ་མཁན་པོ་ལ་ད་ན་ད་ཚང་ད་ལྷ་དང་ཨ་ཟུག་གུ་ད་ཡི་དམ་ལྷ་ལ་སོགས་པ་ལྷ་དང་མཁའ་འགྲོ་མ་ཚང་མའི་མཚན་གསོལ་མཁན་གོ་མ་ཚོ་སེ་སྐྱིད་ལ་དེ་ནི་ཁོང་འཁྲུངས་ས་ནི་པདྨ་འབྱུང་གནས་ཟེར་ཏེ་མཚན་གསོལ་ཀྱག། དེ་ནི་ཁོང་དེ་ནི་ཨ་ཟུག་གུ་ཨུ་རྒྱན་ཡུལ་ལ་ཕེབས་ཏེ་དེ་ནི་རྒྱལ་སྲིད་དེ་སྐྱོང་བའི་སྐབས་པ་དེ་ནི་རྒྱལ་པོ་དང་བློན་པོ་ཚང་མའི་མཚན་པོ་དེ་ནི་ཁོང་མཚན་ལ་ཅི་གསོལ་ལ་མཛད་ཀ་རག་ཞུ་ན་པདྨ་རྒྱལ་པོ་ཞུ་ཟེར། གུ་རུ་པདྨ་རྒྱལ་པོ་ཞུ་ཟེར་མཚན་གཉིས་པ་བོ་ནོ། གུ་རུ་མཚན་བརྒྱད་དེ་ནང་ནས་མཚན་གཉིས་སྐྱོད་ས་འོ་ད་དེ་སྐབས་པ་ཁོང་མཚན་ལ་མཚན་གཉིས་པ་གུ་རུ་པདྨ་རྒྱལ་པོ་ཞུ་ཟེར། དེ་ནས་མ་ནི་གུ་རུ་པདྨ་རྒྱལ་པོ་དེ་ནི་འོ་ད་མ་ནི་ཧི་ལིང་མང་པོ་ཤོར་ཁ་རག། ད་མ་ནི་ད་པདྨ་རྒྱལ་པོ་ད་གུ་རུ་པདྨ་རྒྱལ་པོ་ཞུ་ན་པདྨ་རྒྱལ་པོ་དེ་ནི་རྒྱལ་པོའི་སྲས་སེ་དེ་ནི་བློན་པོའི་དེ་ནི་ཕྲུ་གུའི་མགོ་ཁ་ཊྭཱཾ་ག་ཡི་ཟུག་ཨ་ཟུག་འཕངས་སེ་དེ་ནི་མ་ནི་ཕྲུ་གུ་ཤི་སོག་ཟེར་ཏེ་བློན་པོའི་ཕྲུ་གུ་ཤི་སོག་ཟེར་ཏེ་ཡུལ་ལི་ན་ཧ་ལམ་ཧི་ལིང་མང་པོ་སོང་། དེ་ནི་རྒྱལ་པོ་དང་བློན་པོ་ཚང་མ་གྲབས་གྲོས་མང་པོ་མཛད་ཀ་རག། ད་མ་ནི་ཅི་ཅོ་གོ་ཤེན་གང་ཅོ་གོ་ཤེན་ཟེར་ཏེ་དེ་ནི་ཁོང་དེ་ནི་རྒྱལ་པོའང་དེ་ནི་ད་ཁོ་རྒྱལ་པོའི་ཁྲིམས་དང་འགལ་ན་སུ་ཞིག་ཡིན་ན་ཁྲིམས་འདྲ་འདྲ་ཕོག་པ་ཀྱག་ག་ལ། རྒྱལ་པོ་ཞིག་ཡིན་ནའང་རྒྱལ་པོའི་ཁྲིམས་ཤིག་ཅོ་ས་དེ་དེ་ན་རྒྱལ་པོའི་ཕྲུ་གུ་ཞིག་ཡིན་འགྲོ་བློན་པོའི་ཕྲུ་གུ་ཞིག་ཡིན་འགྲོ་སུ་ཞིག་ཡིན་ན་རྒྱལ་པོ་ཁོ་རང་ཡིན་ན་མ་ནི་ཐ་ན་བློན་པོ་ཁོ་རང་ཡིན་ན་རྒྱལ་པོ་ཁྲིམས་ཤིག་ཅོ་ཚར་དེ་སྟིང་ན་དེ་ནི་སུ་ཞིག་ཡིན་ན་དེ་ཁྲིམས་དང་འགལ་ན་ཆད་པ་འདྲ་འདྲ་ཕོག་པ་ཀྱག་ག་ལ། ཕོག་པ་ཟེར་ན་ད་ཁོང་དེ་ཨ་ཟུག་ཕྲུ་གུ་ཨ་ཟུག་གོ་སད་པ་ཟེར་ན་ད་མི་སད་ཀ་ནས་དེ་ནི་ཁོ་ཆད་པ་ཕོག་ཅེས་སེ་ཨ་ཟུག་ལེབ་ཀ་རག་ག་ལ། ད་ཆད་པ་འདྲ་འདྲ་ཕོག་གོ་ཟེར་ཏེ་དེ་ལེབ་པ་ཅིག་དང་དེ་ནི་ཆད་པ་འདྲ་འདྲ་ཕོག་གོ་ཞུ་ཅིག་དང་ད་རྒྱལ་པོ་ཁོང་ཡིན་ན་དེ་ནི་ རང་ཏེ་ནེ་ཕྲུ་གུ་ཏེ་ནེ་འོ་ད་པད་མ་རྒྱལ་པོ་ཏེ་ནེ་ད་མ་ནེ་ཆད་པ་མི་བཏང་བསམ་ནའང་ཏེ་ནེ་རང་དབང་མེད་ཁན་ཅིག་ཏེ་ཟུག་ཞིག་གྱུར་རད་ཀྱག། སྐྱོད་པ་ཏེ་ནེ་ཁོང་ངུན་ནི་རྒྱལ་པོ་དང་བློན་པོ་ཚང་མས་ཏེ་ནེ་འོ་ད་ཅི་དང་ཅོ་ན་ཏེ་ནེ་སྲོག་ཐོག་གི་ཉེས་པ་ཟེར་ན་ཏེ་ནེ་མི་སད་ཅེས་སི་པ་ཏེ་མི་གཞན་མ་སད་ན་ཏེ་ན་ཀ་ཁོ་རང་སྲོག་ཐོག་བཏང་ཅེས་ཟེར་ན་སྲོག་བཅད་ཅེས་སི་ཏེ་ནེ་ཨ་ཟུག་ཉེས་པ་ཕོག་ཀྱག། ཡིན་ནའང་ད་ནི་རྒྱལ་པོ་དང་བློན་པོ་ཚང་མས་གྲབས་གྲོས་ཅོས་ཏེ་ད་ཏེ་ཙོགས་སི་ཉེས་པ་རྒྱལ་བློན་རྒྱལ་པོའི་སྲས་ལ་ཏེ་ཟུག་ཉེས་པ་སྲོག་བཅད་ཅེས་སི་ཉེས་པ་ཁོང་ཨ་ཟུག་སྲོག་བཅད་ན་འགྲིག་ག་མ་ནོག་ཟེར་ཏེ་ཏེ་ནེ་ཁོང་ངུན་གྲབས་གྲོས་ཅོས་ཏེ་ཏེ་ནེ་ཁོང་ཡུལ་ནེ་ཏེ་ནེ་ཕིངས་སེ་བཏང་ཅེས་ཀ་བོ་ཁྱེར་ཏེ་ན་ཏེ་ནེ་ང་དང་བྱང་ཕྱོགས་ཕྱོགས་ག་ཟེར་ན་ད་ནི་དུར་ཁྲོད་བསིལ་བའི་ཚལ་ལ་ཏེ་ནེ་བསིལ་བ་ཚལ་གྱི་དུར་ཁྲོད་ལ་ཏེ་ནེ་ཁོང་པ་ཁོ་རང་རྒྱང་ཕིག་བཏང་ཡོད་ནོག། ཡང་ན་ང་དང་འཁྱམས་བཅུག་སྟེ་མ་ནེ་ཕིངས་སེ་བཏང་སེ་ཡུལ་ནེ་ཕིངས་སེ་བཏང་སྟེ་ད་མདོར་ན་བསིལ་བ་ཚལ་གྱི་དུར་ཁྲོད་ལ་ཏེ་ནེ་ཁོང་ཕིངས་སེ་སལ་ཅེས་སི་ཐག་གཅོད་མཛད་ཀ་རག་ལ། བསིལ་བ་ཚལ་གྱི་དུར་ཁྲོད་པོ་ཆེ་ཏེ་ཡང་ན་དུར་ཁྲོད་ཆེན་པོ་བརྒྱད་དེ་ནང་ནེ་གཅིག་ཡིན་ཀ་རག། ཏེ་བོ་པ་འཇིགས་སུ་རུང་བ་ད་མ་ནེ་དུར་ཁྲོད་སོང་པ་ས་ན་མ་འཇིགས་ཅེས་མ་ནེ་མི་ད་ཅི་ཞིག་ཡིན་ན་ད་ཏེ་ཀ་མི་མ་ཡིན་ལ་སོགས་པ་ཏེ་ཟུག་ཅིག་སྔན་མ་ཡིན་ན་མ་འཇིགས་སྣང་ཐེབས་ཀྱག་ལ། དུར་ཁྲོད་བསིལ་བ་ཚལ་ཟེར་ན་ད་མདོར་ན་ཏེ་ནེ་བསིལ་བ་ཚལ་གྱི་དུར་ཁྲོད་ལ་ཏེ་ནེ་ཁོང་ད་ནི་མ་ནེ་ཕིངས་སེ་ཏེ་རུ་ཏེ་ནེ་ང་དང་ཨ་ཟུག་ཕིངས་སེ་བཏང་ཅེས་སི་ཐག་བཅད་མཛད་དེ་འོ་ད་ཐག་ཆོད་ཀ་རག། ཏེ་ནེ་རྒྱལ་པོ་དང་བློན་པོ་ཚང་མ་མ་སེམས་པ་ཆེན་མོ་སྐྱོ་ཀ་རག་ལ། ཏེ་ནེ་སྐྱོ་ཅིག་དང་ད་རྒྱལ་པོ་ཡིན་ན་ཏེ་ནེ་བདེན་པའི་རང་སྐྱིད་པོ་མེད་ཁན་སོང་སེམས་པ་མ་སྐྱོ་ཅིག་དང་ད་མདོར་ན་གུ་རུ་རིན་པོ་ཆེ་ཏེ་རུ་ཨ་ཟུག་གོ་ཕིངས་སེ་སལ་ཀ་རག། ཏེ་ནེ་ད་ཏེ་རུ་ཕིངས་སེ་བཏང་ཅེས་ཐག་ཆོད་དེ་ཏེ་ནེ་ཨ་ཟུག་ཅོ་ཅེས་དང་ཏེ་ནེ་ད་རྒྱལ་པོ་ཡང་ཏེ་ན་འོ་ཞུ་མཛད་ཀ་རག། རྒྱལ་པོ་ཨིནྡྲ་བོ་དྷི་སེ་ཡང་ཏེ་ནེ་འོ་ད་སྤྲུལ་སྐུ་ད་པདྨ་འབྱུང་གནས་ཡང་ན་པདྨ་རྒྱལ་པོ་ཏེ་ནེ་ཁོང་ཏེ་ཙོགས་སེ་ཨ་ཟུག་མཛད་དེ་ད་ཕྲུ་གུ་བློན་པོའི་ཕྲུ་གུ་ཏེ་ནེ་སད་དེ་ཏེ་ཙོགས་ཨ་ཟུག་མཛད་དེ་ད་ཁྲིམས་ནི་རིན་འདྲ་ཉིས་ཆ་བློན་པོ་ཚང་མས་བཏང་ཁན་ནང་བཞིན་ཁ་ཟས་ཉིན་མཛད་དེ་མོལ་ལ་ཅིག་དང་ད་མ་ནེ་སྐྱིད་པོ་མེད་ཁན་སོང་སྟེ་པ་སེམས་པ་སྐྱོ་ཅིག་དང་མིག་ཆུ་བཏང་ཅིག་དང་ཏེ་བོ་མོལ་ཀ་རག། ཏེ་མོལ་ལ་ཅིག་དང་ཏེ་ནེ་གུ་རུ་རིན་པོ་ཆེ་ཁོང་ངི་ཏེ་བོ་མོལ་ལ་མཛད་ཀ་རག། འཇིག་རྟེན་དག་ན་ཕ་དང་མ་ཡང་ཕ་དང་མ་ཡང་དཀོན། ཅི་ཟེར། འཇིག་རྟེན་དག་ན་ཕ་དང་མ་དཀོན་ཡང་། ཡབ་ཡུམ་གྱི་རྒྱལ་སྲིད་ཉིད་ལ་བཀོད། ཡུལ་ལ་གཞན་མེད་ཕྱུག་ཀྱང་འཇིགས་པ་མེད། སྐྱེ་འཆི་གཉིས་མེད་བསད་ཀྱང་འཇིགས་པ་མེད། རྒྱལ་སྲིད་ཉམས་པར་གྱུར་ཀྱང་ཤིན་ཏུ་ལེགས། ཡབ་ཡུམ་དག་ཀྱང་ཡུལ་དུ་བདེ་བར་བཞུགས། ལས་ཀྱི་འབྲས་བུས་ཕྱི་ནས་མཇལ་བར་ངེས། གནས་ལ་ཁྱད་མེད་གར་བཞུགས་གཞལ་ཡས་ཁང་ཞུས་སེ། ཏེ་ནེ་གུ་རུ་རིན་པོ་ཆེ་ཏེ་བོ་ཞུས་ཀ་རག། ད་གུ་རུ་རིན་པོ་ཆེ་དོན་དག་པོ་འཇིག་རྟེན་འདི་ཀ་ཏེ་ནེ་ང་ཕ་དང་མ་ཏེ་ཟུག་ཅང་ཨ་ཟུག་མེད་ཁན་རང་བྱུང་ཅིག་ཡིན། ཏེ་ནེ་རྒྱལ་སྲིད་ལ་ཉིས་ཆ་འོ་ནེ་བཀོད་ཀྱང་ཏེ་ནེ་རྒྱལ་སྲིད་ལ་ཞེན་པ་མེད་པའི་ཐོག་ནེ་ང་ཏེ་བོ་འདོད་པ་མེད། རྒྱལ་སྲིད་ལ་ཞེན་པ་མེད། ཏེ་ནེ་ཡང་ང་སྐྱེ་བ་དང་འཆི་བ་ལ་སོགས་པ་ཏེ་ཟུག་བསད་པ་དང་སྐྱེ་བ་དང་འཆི་བ་ལ་སོགས་པ་ཏེ་ཟུག་འང་ཅང་མེད། ཏེ་ཙོགས་སེ་འཇིགས་པའང་མེད། ཡང་ན་ང་སྐྱེ་ཅེས་དང་འཆི་ཅེས་དང་ཏེ་ཙོགས་སེ་ཨ་ཟུག་འང་མེད་མོལ་ལ་མཛད་ཀ་རག། ཏེ་ནེ་རྒྱལ་སྲིད་པོ་ངས་མ་སྐྱ་ང་ཨི་བོ་ཕངས་སེ་ཆ་ན་ང་སེམས་མེད་ན་འགྱོད་པ་ཞིག་དང་ཏེ་ཟུག་སེ་འཛིན་པ་ཅང་ད་ཅི་ཞུ་ཁན་ཚོ་ཏེ་ཅང་མེད། ཏེ་སྐྱོད་པ་ས་ན་ཡབ་ཡུམ་ཉིས་ཆ་ཉིས་ཀ་ཏེ་ནེ་སེམས་པ་མ་སྐྱོ་བ་ཏེ་ནེ་ཐུགས་བདེ་མོ་ཉམ་པོ་ལྷོད་ལྷོད་ཡང་ན་ཉིས་ཆ་བོ་སེམས་པ་མ་སྐྱོ་བ་ཏེ་བཞུགས་ས་མཛད། ཏེ་ནེ་ལས་ཀྱི་འབྲེལ་བ་ཡོད་ན་ཏེ་ནེ་སྟིང་ནེ་ཏེ་ནེ་ཉིས་ཆ་ཉིས་ཀ་མཇལ་ཅེས་སི་ངའི་སྨོན་ལམ་ཡོད། ལས་ཀྱི་འབྲེལ་བ་ཡོད་ན་སྟིང་ནེ་མཇལ་ལ་ནོག། ཡིན་ན་ང་འདུག་ས་ཨུ་རྒྱན་གྱི་ཡུལ་ལ་བཞུགས་འདུག་ནའང་ཡང་ན་ང་ད་དུར་ཁྲོད་ཆེན་པོ་བསིལ་བ་ཚལ་ལ་འདུག་ནའང་ཏེ་ནེ་ང་སེམས་པ་ཨ་ཟུག་མ་གཏོགས་པའི་གནས་ལ་ཁྱད་མ་ནེ་མེད། ཀ་རུ་འདུག་ཀྱང་དེ་དག་ཐམས་ཅད་གཞལ་ཡས་ཁང་ཡིན་མོལ་ལ་མཛད་ཀ་རག། གུ་རུ་རིན་པོ་ཆེ་ཟེར། ཏེ་བོ་མོལ་ཏེ་ཏེ་ནེ་གུ་རུ་རིན་པོ་ཆེ་ཏེ་ནེ་ད་ཁོང་རྒྱལ་པོ་དང་བློན་པོ་ཚང་མས་ཏེ་ནེ་ཁོང་ཞབས་ཕྱི་ཁག་ཅིག་ཨ་ཟུག་མཛད་དེ་ཏེ་ནེ་ཁོང་བློ་གྲོས་ཨ་ཟུག་གོ་ཅི་ཟ་དུར་ཁྲོད་བསིལ་བ་ཚལ་གྱི་དུར་ཁྲོད་ལ་ཏེ་ནེ་ཁོང་ཨ་ཟུག་གོ་བཀའ་ལ་མཛད་ཀ་རག། ཏེ་སྐབས་པ་ཏེ་ནེ་རྒྱལ་པོ་རིན་པོ་ཆེ་ཟེར་ཏེ་ནེ་རྒྱལ་པོ་ཨིནྡྲ་བོ་དྷི་ཟེར་ཏེ་ནེ་གུ་རུ་རིན་པོ་ཆེ་ཡ་ཏེ་ནེ་རིན་པོ་ཆེ་ལ་སོགས་པ་ད་ཏེ་ཙོགས་སེ་ཏེ་ནེ་ད་ཨ་ཟུག་གོ་རིན་ཐང་ཅན་ནེ་ཏེ་ནེ་ཁོང་ཨ་ཟུག་མ་མང་པོ་ཞིག་གསེར་དངུལ་བྱུ་རུ་ཚང་མ་མང་པོ་ཞིག་བཀའ་ལ་མཛད་ཀ་རག་པ། ཡིན་ནའང་གུ་རུ་རིན་པོ་ཆེ་ཟེར་ཏེ་ཚང་མ་ཅི་གང་མ་ན་མ་ཏེ་ཚང་མ་ང་གོ་ཤེས་མེད་མོལ་ཏེ་ཏེ་ཅི་ཡང་མ་ན་མ་ཏེ་ནེ་འོ་ད་གུ་རུ་རིན་པོ་ཆེ་ཁོང་རང་ཞབས་ཕྱི་ཡང་མང་པོ་བཀལ་ཀ་རག། ཏེ་ཚང་མ་ཅང་གང་མ་ན་མ་ཏེ་ནེ་གུ་རུ་རིན་པོ་ཆེ་ཁོང་རང་གཅིག་པོ་རྫུ་འཕྲུལ་གྱི་སྟོབས་ཀྱིས་ཏེ་ནེ་མ་ནེ་ཨ་ཟུག་གོ་བློ་གྲོས་ཨ་ཟུག་བསིལ་བ་ཚལ་གྱི་དུར་ཁྲོད་ལ་ཏེ་ནེ་འོ་ད་རྒྱལ་པོའི་ཁྲིམས་ནང་བཞིན་ཏེ་ནེ་ཏེ་རུ་ཏེ་ནེ་གུ་རུ་རིན་པོ་ཆེ་བསིལ་བ་ཚལ་གྱི་དུར་ཁྲོད་ལ་ཏེ་ནེ་འོ་ད་གུ་རུ་རིན་པོ་ཆེ་ཨུ་རྒྱན་ཡུལ་ནེ་ཏེ་ནེ་ཕེབས་ཀ་རག་ཟེར་ཏེ་འུ་ཟུག་ཞིག་ཞུ་ཅེས་ཨིན། ཇུ་ལེ། ཏེ་ནེ་དེ་རིང་ཁག་པོ་ཏེ་ནེ་འུ་ཟུག་ཞིག་ཨིན། ཚང་མ་ཇུ་ལེ། བཀྲ་ཤིས་བདེ་ལེགས། ཇུ་ལེ།